ኦሪት ዘኍልቍ ምዕራፍ 19። ወነበቦሙ እግዚአብሔር ለሙሴ ወለአሮን ወይቤሎሙ፦ ዝንቱ ውእቱ ትእዛዙ ለኵሉ ሕግ ዘአዘዘ እግዚአብሔር ወይቤ፦ ንግሮሙ ለደቂቀ እስራኤል ወበሎሙ ያምጽኡ ለከ አሐተ እጐልተ ቀይኅተ ንጽሕተ እንተ አልባቲ ላዕሌሃ ነውር ወእንተ ኢተወድየ ላዕሌሃ አርዑት። ወትሁቦ ለአልዓዛር ካህን መካን ንጹሕ ወይጠብሕዋ በቅድሜሁ። ወይነሥእ አልዓዛር እምደማ በአጻብዒሁ ወይነዝኅ ቅድመ ገጻ ለደብተራ መርጡል ሰብዐ ወያውዕይዋ በቅድሜሁ። ወማእሳኒ ወሥጋሃኒ ወደማኒ ምስለ ካእሴሃ ያውዕዩ። ወይነሥእ ካህን ዕፀ አርዝ ወቈጽለ ሁሶጳ ወለየ ወይወድዮ ማእከለ እሳታ ለይእቲ እጐልት። ወየሐጽብ አልባሲሁ ካህን ወይትሐጸብ ሥጋሁ በማይ ወእምድኅረ ዝንቱ ይበውእ ውስተ ትዕይንት ወርኩስ ውእቱ ካህን እስከ ሰርክ። ወዘአውዐያሂ የሐጽብ አልባሲሁ በማይ ወይትሐጸብ ሥጋሁ ወርኩስ ውእቱ እስከ ሰርክ። ወያስተጋብኦ ብእሲ ንጹሕ ለሐመዳ ወያነብሮ አፍአ እምትዕይንት ውስተ መካን ንጹሕ ወይከውን ዕቁበ ለትዕይንቶሙ ለደቂቀ እስራኤል ለማየ መንዝኅ የዐቅብዎ እስመ ቦቱ ይነጽሑ። ወዝኩ ዘያስተጋብእ ሐመዳ ለይእቲ እጐልት የሐጽብ አልባሲሁ ወየሐጽብ ሥጋሁ ወርኩስ ውእቱ እስከ ሰርክ። ወይኩኖሙ ለደቂቀ እስራኤል ወለግዩራን እለ ሀለዉ ውስቴትክሙ ማእከሌክሙ ሕገ ዘለዓለም። ወዘገሰሰ በድነ ዘኵሉ ነፍሰ ሰብእ ርኩስ ውእቱ ሰቡዐ መዋዕለ ወከመዝ ያነጽሕ ርእሶ በሣልስት ዕለት ወበሳብዕት ዕለት ወይከውን ንጹሐ። ወለእመሰ ኢያንጽሐ ርእሶ በሣልስት ዕለት ወበሳብዕትኒ ዕለት ኢይነጽሕ። ኵሉ ዘገሰሰ በድነ ዘኵሉ ነፍሰ እጓለ እመሕያው ዘሞተ ወኢያንጽሐ ርእሶ ወአርኰሰ ደብተራሁ ለእግዚአብሔር ለይትቀጥቀጥ ውእቱ ብእሲ እምእስራኤል እስመ ኢተነዝኀ ላዕሌሁ ማየ መንዝኅ ርኩስ ውእቱ ወዓዲሁ ርኵሱ ሀለወ ላዕሌሁ። ወከመዝ ውእቱ ሕጉ ለሰብእ ለእመቦ ዘሞተ በውስተ ቤት ኵሉ ዘቦአ ውስተ ውእቱ ቤት ወኵሉ ዘሀለወ ውስተ ውእቱ ቤት ርኩስ ውእቱ ሰቡዐ መዋዕለ። ወኵሉ ንዋይ ዘክሡት ወዘኢኮነ እሱረ በማእሰር ርኩስ ውእቱ። ወኵሉ ዘገሰሰ በውስተ ምድር እመኒ ቅቱለ ወእመኒ በድነ አው ዐጽመ ሰብእ አው መቃብረ ርኩስ ውእቱ ሰቡዐ መዋዕለ። ወያመጽኡ ሎቱ ለዝክቱ ርኩስ እምሐመዳ ለእንታክቲ እንተ አውዐዩ ለአንጽሖ ወይሰውጡ ውስቴቱ ማየ ጥዑመ በውስተ ግምዔ። ወያመጽኡ ቈጽለ ሁሶጳ ወይጠምዖ ብእሲ ንጹሕ ውስተ ውእቱ ማይ ወይነዝኅ ላዕለ ውእቱ ቤት ወላዕለ ንዋይ ወላዕለ ኵሉ ዘነፍስ ዘሀለወ ህየ ወዲበ ኵሉ ዘገሰሰ ዐጽመ ሰብእ እመኒ ቅቱለ ወእመኒ በድነ ወእመኒ መቃብረ። ወይነዝኆ ንጹሕ ለርኩስ በሣልስት ዕለት ወበሳብዕት ዕለት ወይነጽሕ በሳብዕት ዕለት ወየሐጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወብእሲ ርኩስ ዘኢያንጽሐ ርእሶ ለይሠሮ ውእቱ ብእሲ እምሕዝቡ ወእማእከለ ትዕይንት እስመ አርኰሰ ቅድሳቲሁ ለእግዚአብሔር እስመ ማየ መንዝኅ ኢተነዝኀ ላዕሌሁ ርኩስ ውእቱ ወይኩንክሙ ሕገ ዘለዓለም። ወዘይነዝኅ ማየ መንዝኅ የሐጽብ አልባሲሁ ወዘገሰሶ ለማየ መንዝኅ ርኩስ ውእቱ እስከ ሰርክ ወኵሉ ዘገሰሶ ለርኩስ ይረኵስ። ወነፍስ እንተ ገሰሰቶ ርኵስት ይእቲ እስከ ሰርክ።